ສຽງຈັກລົດໄຖດັງສະໜັ່ນແລ້ວພີ່ນ້ອງ. ຫັນມາທາງນີ້ເພາະວ່າຄູ່ແຝດອັດຟາງຢູ່. ຫຼັງຈາກແລ້ວເຂົ້າແລ້ວພີ່ນ້ອງ ກະງຽບເຫງົາໄດ໋ບາດນີ້ເນາະ ເພາະວ່າເບິດຍາມກ່ຽວເຂົ້າແລ້ວ ເຂົ້າເຮົາແລ້ວເບິດແລ້ວ. ຍັງເຫຼືອແຕ່ເຂົ້າບໍ່ແປັບນີ້ແຫຼະ ພາກັນຊ່ອຍກັນຂົນມື້ວານນີ້ ລາວຍັງບໍ່ທັນປັ່ນ. ນີ້ຄືໄດ້ອັດເຟືອງສອງຄົນບາດ ນີ້ຄືໄດ້ອັດເຟືອງສອງຄົນບາດ. ອັດແຕ່ເຊົ້າພຸ້ນ. ເພິ່ນອັດເຟືອງໂຕປັ່ນມື້ວານນີ້ເດ້ພີ່ນ້ອງ ເຟືອງແຫ້ງເຮົາຂົນເຂົ້າມື້ວານນີ້ເດ້ ເຮົາປັ່ນມື້ຄືນນີ້ ຟ້າວອັດໄວ້ ຢ້ານຝົນຮຳ ຄັນຝົນຕົກໃສ່ແລ້ວ ມັນຊິປຽກເນາະ ອັດຍາກ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຄູ່ສູ່ຄົນເນາະ ສະບາຍດີຍາມສາຍໆພີ່ນ້ອງ. ຍ່າງມາສ່ອງເບິ່ງຄູ່ແຝດອັດເຟືອງມື້ນີ້. ຄືນນີ້ກະແມ່ນທະແລລ້ຽງເປັດພີ່ນ້ອງ ເພິ່ນໄດ້ເຂົ້າອັນເກີນເປົ້າປີນີ້ ເກີນຄາດຫຼາຍ. ເພິ່ນໄດ້ 120 ປີນີ້ໄດ້ 140 ກວ່າ. ໝານເປັນໝານຊິມອນ. ອັດເບື້ອງກີ້ນີ້ພີ່ນ້ອງ ໄດ້ຫຼາຍກ້ອນຂະໜາດເນາະ ເຟືອງແຫ້ງເນາະ ອັດງ່າຍ. ບັດເຮືອນແປະປຽກນະ ອັດຈົນຢາກຕາຍກໍບໍ່ຮອດ 30 ກ້ອນນະພອນນະ. ອັນນີ້ເຟືອງແຫ້ງພີ່ນ້ອງ ອັນນີ້ເນາະ ເຟືອງບໍ່ໄດ້ປຽກ ເຮົາປັ່ນມື້ວານມື້ຄືນນີ້ແຫຼະ ເຮົາຮື້ເຂົ້າລາວແຫຼະ. ໄດ້ຈັກກ້ອນ? 32 ອັດແປັບດຽວ. ຂາຍບໍ່ນີ້ ຂາຍບໍ່? ກ້ອນເທົ່າໃດຂາຍນະ? ກ້ອນ 40 ບາດພີ່ນ້ອງ. ມາຊື້ເອົາໄດ້ເລີຍພີ່ນ້ອງນີ້. ຊິມອນພອນໄຊອັດຂອງເຈົ້າຂອງໄວ້ຂາຍ ກ້ອນ 40 ບາດພີ່ນ້ອງ ກ້ອນ 40 ບາດຈ້າ. ມາເອົາໄດ້ເລີຍ ຜູ້ໃດຢາກເອົາໄປໃຫ້ງົວ ຜູ້ໃດບໍ່ມີເຟືອງ ເອົາກຳໄລ 20 ບາດພີ່ນ້ອງ ຄ່າເຟືອງເຈົ້າຂອງ ຄ່າອັດ 20 ບາດ. ນີ້ ແໜ້ນແນ່ນອນ. ຊິມເບິ່ງດູພອນໄຊ. ໂອ້ ແຊບຢູ່ບໍ່? ງົວມັນຄືມັກແທ້. ກ້ອນເຟືອງເພິ່ນພີ່ນ້ອງ. ຕະຫຼາດກໍໄດ້ຍ່າງມາ ເພິ່ນຊິມາອັດກອງນ້ອຍມື້ນີ້ພີ່ນ້ອງ. ຕະຫຼາດນ້ອຍມາ. ຈະແມ່ນວ່າເລືອກຕິ ເອົາເບິດໂລດນະ. ບໍ່ມີເຂົ້າຜັກ ບໍ່ມີເຂົ້າອັນນັ້ນເດ້. ປົກກະຕິເຂົາຊິມັກຊື້ເຂົ້າມັນໄກ່. ເອີ ເຂົ້າມັນໄກ່ ເຊີມັກເຂົ້າມັນໄກ່. ມຶງໄດ້ຫ່ວງນະ ຈະໄປຕອກ ສົມນີ້ຈະໄປຕອກ. ເອົາບັກນາວນັ້ນໄປລ້າງໜ້າບໍ່? ເອົາໄປລ້າງໜ້າ ໃຜຍັງບໍ່ຊື້ບັກພ້າວ. ມັນຊື້ບັກພ້າວນີ້ມັນກະໂພດຢູ່. ເປັນເອົາເງິນມາ ໜ້າຄືສົມຜັກສຽນນີ້ ຍັງຢາກກິນຖົມຜັກ ສົມໝູ. ເຂົ້າມັນໄກ່ບໍ່ມອນ? ຊິມອນມັກເຂົ້າມັນໄກ່. ບໍ່ມີເຂົ້າມັນໄກ່ ທີ່ເກົ່າລາວເອົາເຂົ້າມັນໄກ່. ໂອ້ຍ ຍັງບໍ່ໄດ້ພາກັນກິນເຂົ້າເຊົ້າບໍ່? ຕື່ນມາກໍມາເລີຍ. ມາບາດ ຊິພາກັນມາອັດຢູ່ພີ້ຕໍ່ພີ່ນ້ອງ ທີມງານເພິ່ນ. ຜູ້ໃດຊິຈ້າງກໍຟ້າວຈ້າງນະພີ່ນ້ອງເອີຍ ອັດເຟືອງນີ້. ຈັກໜ້ອຍອັນ ເຈົ້າຂອງອັດເຟືອງຄາເມົານີ້ແລ້ວເດ້. ມັນຊິປີໃໝ່ແລ້ວເນາະ ຊິໄປອັດຕອນປີໃໝ່ບໍ່ໄດ້ເດ້. ລົງມາທາງນີ້ບໍ່ເຟືອງ? ມັນອຸເນາະ. ຖ້າເບິ່ງພີ່ນ້ອງ ຕອນນີ້ເພິ່ນໄດ້ 30 ກ້ອນ ອັດຫວ່າງຊ່ວງເຊົ້າ ຊ່ວງສວຍ ມື້ຄືນ. ແຊບບໍ່ມອນ? ເຂົ້າມື້ເຊົ້າບໍ່ໄດ້ກິນ ຄືກັນ ອ້າຍກໍຕື່ນສວຍ. ເຮັດຫຍັງຈຶ່ງນອນຕື່ນສວຍ? ໂອ້ຍ ແບກເຂົ້າເຈົ້າມື້ຄືນນີ້ແລ້ວ. ແບກເຂົ້າ 20 ສອບໜຶ່ງກະໂພດໂພ. ເປັນໄລ່ ໄລ່ປວດວືດ ເຂົ້າເພິ່ນໜັກກະໜັກ. ຍາມຄາຍນະເບົາແທ້ໆ ຍາມແບກຄືໜັກຕາຍແທ້ເນາະ. ຝົນບໍ່ໄດ້ຫ້ຳ ຝົນບໍ່ໄດ້ຫ້ຳ ຈົນລົ້ນເລົ້າ ຖິ້ມນຳ. ໂອ້ຍ ຂອງເຈົ້າຂອງມັດບໍ່ດີເຮີ້ຍ ນ້ຳມອນ ໂທດໝູ່ຜູ້ໂຍນ. ຈົນຮອດເລົ້າ ຊິເວົ້າໃຫ້ຟັງພີ່ນ້ອງ ເຂົ້າແມ່ເຖົ້າແຫຼ້ນັ້ນ ຈົນບໍ່ມີເລົ້າໃສ່ ໄປເບິ່ງໂລດ ບໍ່ເຊື່ອຂ້ອຍ. ມື້ຄືນນີ້ຂ້ອຍເປັນຄົນແບກຂຶ້ນ ກັບຄູ່ແຝດ ກັບອັນພໍ່ເຖົ້າສີ. ປີນີ້ລາວໄດ້ເຂົ້າຫຼາຍ ຈົນເຂົ້າຈົນລົ້ນເລົ້າ ເຫ່ຍ ເຫ່ຍສະຢູ່ໃນອັນໜ້າເລົ້າ. ໄດ້ກຳໄລຫຼາຍເຮີ້ຍປີນີ້ 150 ສອບ ສະຫຼຸບແລ້ວໄດ້ກຳໄລປະມານອັນ 30 ສອບພີ່ນ້ອງ ເວົ້າງ່າຍໆ 30 ສອບ ແຕ່ວ່າເຮົາກໍຫັກຄ່າເຂົາເອົາໄດ້ສອງສອບ ສາມສອບອີກເດ້. ອັນນີ້ສະຫຼຸບຄືໄດ້ 150 ສອບ ໄດ້ກຳໄລກວ່າປີແລ້ວນີ້ 130 ສອບ. ສູງສຸດນະ 130 ສອບຕອນນັ້ນນະ. ນັ້ນແຫຼະ ຍັງວ່າປີນີ້ໝານແຮງອີ່ຫຼີເຈົ້າ. ປີນີ້ຊຸມເຮົາກໍໄລ່ສະເລ່ຍແລ້ວນະ 280 ກັບບໍ່ເຊີງວ່າຫຼຸດລື່ນເກົ່າຫຼາຍດອກພີ່ນ້ອງ. ເຂົ້າເຮົານະຫຼຸດລື່ນເກົ່າບໍ່ຫຼາຍ ປະມານ 10-20 ສອບນີ້ແຫຼະ ກໍຖືວ່າໂອເຄຢູ່ ມັນກໍບໍ່ຖືວ່າຫຼຸບດອກ. ແຕ່ວ່າເຮົາເຮັດນາຕົງນັ້ນເພີ່ມ ມັນກໍເລີຍກາຍເປັນແບບໄດ້ເກີນທຶນໜ້ອຍໜຶ່ງຫັ້ນເດ. ຄັນແມ່ນບໍ່ເຮັດນະກໍບໍ່ໄດ້ເນາະ. ແລ້ວເບິດແລ້ວພີ່ນ້ອງ ບັດນີ້ປິດລະດູການເກັບກ່ຽວເຂົ້າແລ້ວ. ບໍ່ມີຕົວແຖມນຳພຸ້ນນະ. ໝາກພິກລາວວ່າ ແຖມໝາກພິກກໍຍັງດີ. ເມື່ອຍ. ຮະ ເມື່ອຍແຫຼະ. ເຜື່ອ FC ເພິ່ນຢາກຈ້າງໄປອັດເຟືອງ ຍັງຊິເມື່ອຍນັ້ນເນາະ. ຈ້າງກໍໄປ. ເຮົາບອກໃຫ້ໄປອັດໃຫ້ເຮົາແດ່ນີ້ ຈັກ ໃສ ຊ່ຳພໍດີອັນໜັງເຂົາດາວ ສອງກ້ອນ. ເອົາພາສາເລີແລ້ວວ່າແບບພໍດີໜັງ ພໍດີໜັງ. ເອີ ເອົາພໍດີຊ່ຳຂອງພໍ່ໃຫຍ່ຊ້າງ. ໃຫຍ່ ອັນນັ້ນ ນະ ໃຫຍ່ ໝາຍເຖິງຊ່ຳພໍດີຄົນນັ່ງນີ້ນະ ຜູ້ດຽວ. ໃສ ເຂົາບອກໃຫ້ເຈົ້າໄປອັດເອົາຢູ່ພຸ້ນເລີຍ. ບອກໃຜ? ຢູ່ນີ້ເຂົາຢາກໃຫ້ໂພນະ. ໂອ້ຍ ພໍແນວໃດ ເຮົາຊິອັດເອົາຊ່ຳມັນ. ໂອ້ຍ ມັນໄກ. ເອົາໄວ້ສະ ຫຶ? ເອົາໄວ້ສະ. ມັນບໍ່ໃຫ້ສະ ກໍສະ. ເຈົ້າກໍເອົາຂີ້ໄລ່ ເຈົ້າກໍເອົາ 30 ກ້ອນໃສ່ໄປ ເອົາຂຶ້ນໄປພຸ້ນເລີຍ. ມັນໄກ ເຮົາຍັງວ່າມັນກະເທີນຂຶ້ນໄປ ຊິໄປເອົາຫຍັງ 30 ກ້ອນ. ເອົາເທົ່າໃດ? ຄົນມັນນັ່ງຮອດ 20 ຄົນບໍ່ ສ່ຳຊຸມເຮົານັ່ງ. ເອີ ມັນກະເທີນຂຶ້ນໄປກະຍັງວ່າ ໄດ້ຍິນຢູ່ເວົ້ານະ ບໍ່ຢາກໄດ້ຊ້ຳນະ. ບໍ່ໃຫ້ຫຼຸບແລ້ວ ແລ້ວກໍໄປນັ່ງນຳກັນເນາະ. ເຈົ້າກໍຖາມແມ່ວ່າແມ່ ຂ້ອຍຊິໄປອັດໃຫ້ເລີຍ. ເອີ ເພິ່ນລາວຊິຖາມລາວດອກ. ມັນເຈົ້າຊິບໍ່ຍ້າຍຂ້ອຍອອກນີ້ ຄັນຊັ້ນໄປອັດຂອງເຈົ້າກ່ອນກໍໄດ້. ອັດອີກແລ້ວ. ເມື່ອຍ. ເອົາ ຢ້ານຝົນມາຫ້ຳ ແຕ່ຄັນມາມື້ອື່ນ ຢ້ານມັນຫ້ຳໄດ໋. ຈັກ ຄັນຊັ້ນກໍຮອບບ່າຍອັດກໍໄດ້. ຂອງເຮົາບໍ່ໄດ້ຢາກໄດ້ໄປໃຫ້ງົວເນາະ. ອັດນັ່ງ ເຮັດຕັ້ງໜ້າ. ມັນຍາກແລ້ວກໍບໍ່ອັດກໍຢ່າຊະ ສໍ້ເນາະ. ບໍ່ຊື້ເອົາຂອງຂ້ອຍ. ເອີ ບັດເຮົາຢາກໄດ້ຊິມາຊື້ເອົາຂອງເຈົ້ານີ້ແຫຼະ ງ່າຍ ເລື່ອງເຈົ້າຂອງ. 30 ບາດກັນອີກ. ຊິມອນໃຫ້ຟຣີ ເອົາໄປນັ່ງ ເອົາມາຄືນບັດນີ້. ໄປຕັ້ງໃຫ້ໃໝ່. ເຫັນຢູ່ເດີ່ນໃໝ່ນະ. ອໍ ໂອ້ຍ ເອົາແບບໂລ່ງໆບໍ່? ແມ່ນ ເພື່ອນເດີໄປຫຼາຍໆ ແລ້ວກໍໄປອ້ອມໄວ້ ແລ້ວໄປຍ່າງເທິງກະອັງ. ເຮັດຄັກເດ້. ເຮົາບອກອ້ອມໄວ້ຄັກປານຫຍັງແລ້ວເດີນະ. ຢ້ານເປັນຕາສີຖິ້ມກອກຢາໃສ່ ມັນລຸກວຶ້ນ ຄືສີວຸ້ນໆ ຊິວ່າ. ເວົ້າເລື່ອງເຂົ້າດາວພີ່ນ້ອງ ອີກຈັກໜ້ອຍກໍຮອດເຂົ້າດາວເນາະ ປີໃໝ່. ກໍບໍ່ໄດ້ມີແຜນຊິໄປໃສດອກ ນັ່ງຫຼິ້ນນັ່ງຫົວ ປີ້ງລູກຊີ້ນ ຫາເວົ້າແນວຄວາມຈິງມາເວົ້າ ແລ້ວພີ່ນ້ອງເຂົາຊິຮູ້. ທຸກມື້ນີ້ກໍອຸດສ່າແກ້ງວ່າຈົນແລ້ວຍັງຈົນອີ່ຫຼີຢູ່ ເຮັດໂຕຈົນແລ້ວຍັງຈົນ. ປີໃໝ່ປີແລ້ວນີ້ກໍບໍ່ໄດ້ໄປໃສດອກພີ່ນ້ອງ ກໍຢູ່ກັບຄອບຄົວນີ້ແຫຼະ ຊວນກັນປີ້ງນັ້ນປີ້ງນີ້ນະ ປີ້ງລູກຊີ້ນ ປີ້ງເປັດ ວ່າຊັ້ນແລ້ວ ບ້ານເຮົາ ແນມເບິ່ງດາວແລ້ວກໍແລ້ວ. ຊິບໍ່ໃຫ້ອີ່ມແນວໃດ ມາກ່ຽວເຂົ້າຊ່ອຍມາທະເລ ມື້ນະກະເປັດ ມາມື້ທີສອງກະເປັດ ມາມື້ຂົນເຂົ້ານະກະເປັດ ມາມື້ວານມື້ຊືນນີ້ໄກ່ ເບິດໄກ່ແລະເປັດ ເບິດໄກ່ແລ້ວ ມື້ຄືນອີກເປັດ ປີ້ງເປັດ ໜ້າຈະຊິເປັດເລີຍ ຍ່າງກະຈະຊິຮ້ອງກາບ ກາບ ກາບ ກາບແລ້ວ. ງົວບໍ່ເປັນລາຄາເນາະ ຄັນແມ່ນງົວເປັນລາຄາກະຄົນອັດເຟືອງກະມີເຮຢູ່ ໃຜກະອັດເຟືອງໃຫ້ງົວ. ອັນນີ້ງົວກະຖືກພີ່ນ້ອງ ໝູກະຖືກ ແຮງບໍ່ຮອດ 50 ບາດ ຊົ່ວໝູກະໂລນ. ຄັນມີຜູ້ຊື້ກະຂາຍ. ອັນນີ້ນະອັດຂາຍພີ່ນ້ອງ ເອົາໄວ້ໃຫ້ງົວນຳ ຫາກສ່ວນຫຼາຍລາວຂາຍແຫຼະ ເວົ້າງ່າຍຊະ ເພາະວ່າທຸລະກິດອັດເຟືອງນະ ເຂົາມີແຕ່ອັດຂາຍເນາະ. ກ້ອນລະ 40 ບາດພີ່ນ້ອງ ເວົ້າຖືກໃຈກະຫຼຸດໃຫ້ ຄັນເອົາຫຼາຍ ມາເອົາໂລດ. ນີ້ແຫຼະ ບ້ານນາຫົວຄຳ ນາຫອຍປັງ ອັດເຖິງທີ່ພີ່ນ້ອງ ກ້ອນລະ 20 ບາດ ບໍ່ເອົາແພງດອກ ພໍອັດຢູ່ເດ້ ກ້ອນລະ 20 ບາດເນາະ. ຄັນວ່າໄດ້ຫຼາຍກະມີແຖມໃຫ້ຢູ່ເນາະ ບໍ່ໄດ້ໄລ່ທຸກກ້ອນດອກພີ່ນ້ອງ ຫຼາຍເຂົາກະມີແຖມໃຫ້ຢູ່ ມັນເກີນໄປກະບໍ່ໄລ່ດອກ ມີແຖມພ້ອມ ບໍ່ແມ່ນຊິອັດເປະໆເນາະ. ຕິດຕໍ່ມາເລີຍ ຫຼືວ່າໃຜບໍ່ຢາກອັດໃຫ້ງົວກະອັດເອົາໄປນັ່ງຫຼິ້ນເຂົ້າດາວກະໄດ້ພີ່ນ້ອງ ຫຼືວ່າເອົາໄປອັດໃສ່ຄາເຟ ອັດໃສ່ຮ້ານອາຫານບໍ່ຈັ່ງຊີ້ ມາຊື້ເອົາໄດ້ພີ່ນ້ອງ ເອົາໄປນັ່ງ ຍາມບຸນຍາມງານ ເຂົາເຈົ້າກະເອົາກ້ອນເຟືອງນີ້ພີ່ນ້ອງ ເຂົາເຈົ້າກະໄປຫໍ່ໃສ່ຜ້າ ໃສ່ຢາງອີ່ຫຍັງກໍ ຜ້າຢາງອີ່ຫຍັງມາຫໍ່ບໍ່ໃຫ້ມັນຄັນເດ້ ຫໍ່ແລ້ວກໍນັ່ງ. ຖ້າມັນຫຼາຍໆ ຖ້າແມ່ນເອົາເຟືອງຫຼາຍໆນັ້ນ ບັງລົມໄວ້ຫັ້ນນີ້ ແລ້ວກໍອ້ອມ ແລ້ວກໍຕັ້ງ ຍາມເຂົ້າດາວຄັກ. ຄັກ ມັນສູງໆເນາະ. ຊ່ຳນີ້ກໍໄດ້ ເພາະມັນບັງ ຊ່ຳ 30 ກ້ອນນີ້ກໍໄດ້. ພໍບັງ ຕັ່ງເຮົາກໍເອົາແນວໄມ້ນັ່ງເນາະ ແຕ່ວ່າໂຕະເຂົາເອົາເປັນເຟືອງໄປກໍໄດ້ ຕັ່ງເຮົາກໍຕັ່ງແຄມປິງ. ຄັກໃດ໋. ບັງລົມໄວ້ເນາະ. ເຮົາຢາກລົງໄປນອນຢູ່ທົ່ງນາພຸ້ນ ເອົາເຕັນລົງໄປນອນພຸ້ນ. ນີ້ແຫຼະພີ່ນ້ອງເນາະ ມື້ນີ້ກໍພາມາເບິ່ງຊີມອນພອນໄຊເຮັດຫຍັງມື້ນີ້ເນາະ. ບອຍກໍຊິເມືອແລ້ວບາດນີ້ ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະ. ໄປແລ້ວ ສະບາຍດີ. ຈັກໜ້ອຍກໍຊິບໍ່ໄດ້ເຫັນກັນໄດ້ຄັນແນວນີ້ ເພາະວ່າຄູ່ແຝດຮັບງານເດ້ພີ່ນ້ອງ.